တၢင်းၶႃႈ မွၵ်ႇတၢင်းၶႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ တေပဵၼ်မွၵ်ႇတၢင်းၶႃႈၼေႃႈ။ ၸမ်တေၵီႈယဝ်ႉၶႃႈ ၽၵ်းဝၢႆႇ မွၵ်ႇတၢင်းၶႃႈ။ ဢၼ်ၼႆႉၵေႃႈ ပဵၼ်တေမႃးၵႅင်လေႃးၵၼ်ၶႃႈ။ ၼမ်ႉၵေႃႈသႂ်လီၼႃႇၶႃႈ ၼမ်ႉႁူၺ်ႈ ဢူဝ်ႈ ၼိမ်ၼႆၶႃႈၼႃႇ။ ဢူဝ်ႈ ၵတ်းၵေႃႈၵတ်း။ ဢၼ်ၼႆႉၶႃႈ တူၼ်ႈၵူၺ်ႈ။ ၼႆႉၵေႃႈ ပမ်ဢဝ်ယွတ်ႈၽၵ်းဝႃႇၶႃႈ။ ၶိုဝ်းၶႃႈ ယွၼ်ႇလူင်းမႃးၼႂ်းၼမ်ႉၼႆႉၵေႃႈ မႃးဢွၵ်ႇႁၵ်ႉဢဝ်သိုဝ်ႈၶႃႈ။ ၶိုၼ်ႈယႂ်ႇ။ မူႇၸၵ်းၶီႈၵၢၼ်ႇ။ ဢမ်ႇႁူႉၸၵ်း ဢဝ်မိုဝ်း ဢမ်ႇႁူႉၸၵ်းလီလီဢႃႈၵေႃႈ။ ၼၼ်ႉၵေႃႈ တေၶိုၼ်ႈၵႂႃႇတူၺ်း ၶိူဝ်းၶီႈၵၢၼ်ႇ ဢၼ်ၶိုၼ်ႈဝႆႉတီႈလမ်းမႆႉလူင်တူဝ်ၼၼ်ႉၶႃႈၼႃႇ။ ၶိူဝ်းလဵၵ်ႉလဵၵ်ႉ ဢၼ်ၶိုၼ်ႈဝႆႉၵႂႃႇ ၶိုၼ်ႈၵႂႃႇတီႈတူၼ်ႈမႆႉလူင်ၶႃႈ။ မေႃၼၼ်ႉ တေၶိုၼ်ႈၵႂႃႇတူၺ်းၶႃႈ မၼ်းယႂ်ႇဢမ်ႇယႂ်ႇၼႆဝႃႈ။ မၼ်းၸႂ်ႈၶိူဝ်းၶီႈၵၢၼ်ႇ တႃႇႁိုဝ်ဢႃႈ။ မၼ်းယႂ်ႇၶႃႈဝႃႈ တၢၼ်ႇႁူဝ်မီးမိုဝ်းၵူၺ်းၼႆၶႃႈဝႃႈ ပေႃးၵိၼ်ၼႆၶႃႈဝႃႈ ဢဝ်မိုဝ်းဝႃႈ။ ၼႆႉ တၢင်းၼၼ်ႉၼေႃႈ မႂ်းၶိုၼ်ႈႁၼ်တူၺ်းႁႃႉၼၼ်ႉ။ ၶိုၼ်ႈႁၼ်သွပ်ႇတူၺ်း ၶီႈၵၢၼ်ႇတၢင်းၼၼ်ႉၶႃႈၼေႃႈ။ တၢင်းၼႆႉ တေဢမ်ႇမီးဢိူဝ်ႈ။ မိူဝ်ႈလဵဝ်ၵေႃႈ ႁဝ်းၶႃႈမႃးၽႅဝ်ဝႆႉတီႈ ၵိုင်းတၢတ်ႇမႃႇလႆၼႆႉၶႃႈၼေႃႈ ဢၼ်ၼႆႉၼေႃႈ။ ၼႆႉၵေႃႈ ႁွင်ႉဝႃႈ တၢတ်ႇမႃႇလႆၼႆႉၶႃႈ။ ၼႆႉၶႃႈ တၢတ်ႇၶွင်မၼ်းၶႃႈ။ ပေႃးၶိုၼ်ႈမိူဝ်းတၢင်းၼိူဝ်ၼႆႉ တေမီးပဵၼ်ႁၢၼ်ႉ ပဵၼ်ႁၢၼ်ႉၶႃႈၼေႃႈ။ ၼႆႉၼႆႉ ပေႃးဝႃႈၶိုၼ်ႈၵႂႃႇတီႈၼႆႈၼႆႉ မၼ်းၸၢင်ႈၶႃႈ ၵွပ်ႈဝႃႈၼမ်ႉမၼ်းလိုၵ်ႉၶႃႈတီႈၼႆႈ။ ႁဝ်းမႃးလွမ်တူၺ်းၼႂ်းတိုင်ႇၼႂ်းတၢတ်ႇမၼ်းတီႈၼႆႈၶႃႈ။ ၼမ်ႉမၼ်းၵေႃႈ တေလိုၵ်ႉၶဵဝ်ၵေႃႈ ငဝ်းဝႆႉၶႃႈ။ ၼႆႉၶႃႈ တၢင်းၼိူဝ်ၼႆႉ တေပဵၼ်တိုင်ႇ ပဵၼ်ႁၢၼ်ႉ ပဵၼ်ႁၢၼ်ႉၶႃႈ။ ၵမ်းႁဝ်းၶိုၼ်ႈမႃးတူၺ်းၶႃႈ။ ႁႃး လမ်ၵၼ်ၼႃႇ။ မိူဝ်ႈတူၺ်းၽၢႆႇၼိူဝ်ၼႆႉ ႁဵၼ်း ပေႃးလိုၵ်ႉ။ ဢၼ်ၼႆႉၶႃႈ တၢတ်ႇမႃႇလႆၶႃႈ။ ႁဵတ်းသင်လႄႈဝႃႈ ႁွင်ႉတၢတ်ႇမႃႇလႆၼႆ ၵူႈပွၵ်ႈလႄႈ ပိူၼ်ႈမႃးလိုပ်ႈထိူၼ်ႇၶႃႈၼေႃႈ လိုပ်ႈထိူၼ်ႇ။ ယဝ်ႉၵေႃႈ မႃၼႆႉ မၼ်းလႆလူင်းမႃးၵႃႈၼႆႉၶႃႈ။ လႄႈဝႃႈ လႆႈႁွင်ႉၸပ်းၸိုဝ်ႈဝႃႈ ပဵၼ်တၢတ်ႇမႃႇလႆၼႆၶႃႈ။ ၵႃႈတီႈၼႆႈ တၢတ်ႇမၼ်းပေႃးသုင်ၶႃႈ၊ ပေႃးၶၢင်ႈၽၢႆႇၼိူဝ်ၼႆႉ တေသုင်ထႅင်ႈဢိတ်းၼိုင်ႈ ပဵၼ်ႁၢၼ်ႉ ပဵၼ်ႁၢၼ်ႉၶႃႈ။ ႁဝ်းမႃးတူၺ်းၵၼ် တၢင်းၶိုၼ်ႈမႃးၼႆႉ တၢင်းၶိုၼ်ႈမႃးၼႆႉ တေၶိုၼ်ႈတၢင်းၼႆႉၶႃႈၼႆႉ၊ ၶိုၼ်ႈတၢင်းၼႆႉၶႃႈ၊ ၶိုၼ်ႈမႃးၵႃႈၼႆႉၶႃႈ။ မႃးၶႃႈ တေၶိုၼ်ႈတႃႇတၢင်းၼႆႉၶႃႈ၊ တၢင်းၶိုၼ်ႈမိူဝ်းတၢင်းၽၢႆႇၼိူဝ် တၢတ်ႇမႃႇလႆၼႆႉၶႃႈ။ ၵေႃႈတေလႆႈၸၼ်ၼွင်ၵိူဝ်းၸိူင်ႉၼႆၶိုၼ်ႈၶႃႈ။ ၼႆႉၶႃႈ။ ဢၼ်ၼႆႉၵေႃႈ တေပဵၼ် ၽၢႆႇၼိူဝ်တၢတ်ႇၶႃႈၼေႃႈ။ တူၼ်ႈမႆႉလူမ်ႉ ပေႃးၶႆႇၶီႈႁိတ်းၶၢင်ဢႃႈ တင်းမူတ်းဢႃႈ။ ဢမ်ႇပေႃးၶႂ်ႈႁတ်းၵႂႃႇ ၶဝ်ၵေႃႈၼၼ်ႉ ၵူႈမႆႉႁၵ်း။ ၵူႈမႆႉႁၵ်းၶႃႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈ ႁဝ်းၶိုၼ်ႈမႃးၽႅဝ်တၢင်းၽၢႆႇၼိူဝ်တၢတ်ႇမႃႇလႆယဝ်ႉၶႃႈၼေႃႈ။ ၼႆႉၶႃႈ ပေႃးတူၺ်းလူင်းဢႃႈ ၵေႃႈၼမ်ႉမၼ်းပဵၼ်တၢတ်ႇပဵၼ်ၶၵ်ႉပဵၼ်ၶၵ်ႉၶႃႈ။ ဢၼ်ၼႆႉ တၢတ်ႇထီႉၼိုင်ႈ တၢင်းၼိူဝ်ၼႆႉ တၢတ်ႇထီႉသွင် တၢတ်ႇထီႉသၢမ် မၼ်းႁဝ်းႁၼ်မၼ်းၵႆၵၼ် ပဵၼ်တိူင်းလူင်ၼၼ်ႉၶႃႈ။ ဢၼ်ၼႆႉ တၢင်းၶိုၼ်ႈမၼ်းၵေႃႈ တေယၢဝ်းၼိုင်ႈၶႃႈၼေႃႈ။ မိူဝ်ႈၵႆႈၶဝ်ၵေႃႈ ဢမ်ႇလႆႈထၢႆႇ ၵွပ်ႈဝႃႈ ၵူဝ်ၵွင်ႈထၢႆႇၶဝ်ဢိတ်း လုတ်ႇၽိတ်းတူၵ်းၵႂႃႇ ပလၢတ်ႈတူၵ်းၼႆလႄႈ ၶဝ်ၵေႃႈ ဢဝ်ၵွင်ႈထၢႆႇသႂ်ႇထူင်မႃးလႄႈ ပူၼ်ႉၶိုၼ်ႈမႃး ၶဝ်ၵေႃႈ ဢမ်ႇလႆႈထၢႆႇၶႃႈ။ ၽၢႆႇၼႂ်ဢႃႈ။ ၼႆႉၵေႃႈ ႁဝ်းၶိုၼ်ႈမႃးၵေႃႈ ၵႆယဝ်ႉၼႆၶႃႈၼေႃႈ၊ ၵွပ်ႈဝႃႈ တွင်ႉမႆႈၶဝ်ႈၼႆၶႃႈ၊ ႁဝ်းၵေႃႈ တေမႃးသႂ်ႇၾႆးလႄႈ ပိင်ႈၵိၼ်ပႃၶႃႈ။ ၵေႃႈ တိုၵ်ႉႁႃၶီႁႃၽိုၼ်းၶႃႈ။ တၢင်းၼိူဝ်ၼႆႉၵေႃႈ တေပဵၼ် ၽၢႆႇၼိူဝ်တၢတ်ႇမႃးလႆႈၼႆၶႃႈ။ ပေႃးၶိုၼ်ႈမိူဝ်းလီလီ တေမီးၶၢဝ်းတၢင်းထႅင်ႈမွၵ်ႈ ႁၢႆးၼႃႇရီႇၶႃႈၼေႃႈ။ ယဝ်ႉၵေႃႈ မၼ်းတေမီးၵိဝ်ႇသိူဝ်ဝႅၼ်ၼႆၶႃႈ တၢင်းၼိူဝ်ၼႆႉ ၵိဝ်ႇသိူဝ်ဝႅၼ်ၶႃႈ။ မၼ်းတေပဵၼ်ၵုၼ်သွင်ၽၢႆႇလႄႈ ပဵၼ်ၵုၼ်သွင်ၽၢႆႇ မၼ်းတေပဵၼ်ၵုၼ်ႁိၼ်သွင်ၽၢႆႇလႄႈ မၼ်းပဵၼ်ၽင်ႇၼႂ်းၽင်ႇၼႆႉ သိူဝ်ၼႆႉ ဝႅၼ်ၶၢမ်ႈၼႆၶႃႈ။ လႄႈဝႃႈ ပိူၼ်ႈႁွင်ႉဝႃႈ ၵိဝ်ႇသိူဝ်ဝႅၼ်ၼႆၵၼ်ၼၼ်ႉၶႃႈ။ ဢၼ်ၼႆႉၵေႃႈ ႁဝ်းၵေႃႈ တေၶိုၼ်ႈမိူဝ်းတဵမ်ၽႅဝ်လႆႈၶႃႈၼေႃႈ။ ပေႃးဝႃႈ ႁဝ်းတေၶိုၼ်ႈမႃးၵေႃႈ ႁႃသွၵ်ႈဢဝ်မႆႉႁႄႉ ယၢမ်းၸိူင်ႉၼႆၵေႃႈ ပွၵ်ႈမိူဝ်းၶိုၼ်းဢေႃႈၶႃႈ။ ၼႆႉၶႃႈ တၢင်းၼႆႉၵေႃႈ တေမီးၼမ်ႉႁူၺ်ႈဢွၼ်ႇ ထႅင်ႈႁူၺ်ႈၼိုင်ႈၶႃႈ လႆလူင်းမႃးတၢင်းၼႆႉၶႃႈ။ ဢၼ်ၼႆႉၵေႃႈ တေပဵၼ်ပႃႇတွင်ၵူၺ်ႈၶႃႈၼေႃႈ။ ဢူဝ်ႈ ပေႃးမီးပီၶႃႈ ၵႃႈၼၼ်ႉၶႃႈ ပီၵူၺ်ႈၶႃႈ။ ၼႆႉၶႃႈ ၵေႃႉၼိုင်ႈၵေႃႈ ႁၢင်ႈႁႅၼ်းဝႆႉ တႃႇတေသႂ်ႇၾႆးၶႃႈ။ ၵမ်းမႃးၵေႃႈ ႁဝ်းၵေႃႈ တေႁႂ်ႈၸီႇၵိၼ်ပႃ ပိင်ႈၵိၼ်ပႃ ဢၼ်ႁဝ်းပိုတ်းလႆႈၶႃႈၼေႃႈ။ ဝၢႆးႁႂ်ႈႁဝ်းၵိၼ်ၶဝ်ႈယဝ်ႉၵေႃႈ ၵမ်းၵေႃႈ ႁဝ်းတေႁႃသွၵ်ႈမႆႉႁႄႉၵေႃႈ ပွၵ်ႈမိူဝ်းယဝ်ႉၶႃႈ။ မိူဝ်ႈလဵဝ်ၵေႃႈ တိုၵ်ႉၸူးၾႆးၼႆၶႃႈၼေႃႈ၊ ၸူးၾႆးၶႃႈ။ ပႃႁဝ်းၵေႃႈ လႆႈၶႃႈၼႆၶႃႈၼေႃႈ၊ ၼႆၶႃႈ။ ၼႆၶႃႈ ပႃႁဝ်းၵေႃႈ မိူဝ်ႈၼႆႉၵေႃႈ မႃးႁႃမႆႉႁႄႉ ယဝ်ႉၵေႃႈ မႃးလမ်ပႃၸွမ်းၶႃႈ။ လမ်ပႃၵေႃႈ လႆႈၵႃႈၼႆႉၶႃႈ။ ဢၼ်ၼႆႉၵေႃႈ တေပဵၼ်ပႃၵႅမ်ႈမၼ်းလၢႆၶႃႈ၊ လႆႈယူႇ ပႅတ်ႇတူဝ်ၶႃႈၼေႃႈ။ သဵင်ႈမၼ်းဝူၼ်ႉၵေႃႈ လႆႈပႅတ်ႇတူဝ်ၶႃႈ။ ဢၼ်ၼႆႉၵေႃႈ ႁဝ်းၵေႃႈ လႆႈတေမႃးပိင်ႈဢေႇ ၵပ်းပိတ်း ၽွင်ႈၵိူဝ်ၽွင်ႈၵိၼ် တႃႇၶဝ်ႈဝၼ်းၶႃႈၼေႃႈ။ ၼၼ်ႉၵေႃႈ ၵႂႃႇႁႃတွင်ၸိင်ဢႃႈ၊ တွင်ၸိင် ဢၼ်ၼၼ်ႉၵေႃႈ လဵဝ်မႃးသိုဝ်ႉလႄႈ ႁဵတ်းတီႈဝၢင်းၵိၼ်ၶဝ်ႈၶႃႈ။ ဢၼ်ၼႆႉၵေႃႈ ႁဝ်းမႃးယူႇတၢင်းၽၢႆႇၼိူဝ်တၢတ်ႇမႃးလႆႈၶႃႈ၊ တၢင်းတႂ်ႈၼႆႉၵေႃႈ တေပဵၼ်တၢတ်ႇမႃးလႆႈၶႃႈ။ ၵတ်းၼႃႇၵေႃႈ ဢမ်ႇၶႂ်ႈဢိင်ၶႃႈ။ ဝႃႈၵၢပ်ႈမိူဝ်ႈလဵဝ်ၼႆႉၶႃႈ ပႃမၼ်းဢမ်ႇပေႃးလိူင်ႇမိူၼ်ၵူႈပွၵ်ႈၶႃႈၼေႃႈ။ ပေႃးဝႃႈမိူၼ်ၵူႈပွၵ်ႈလႄႈ ပေႃးၶိုၼ်ႈမႃးမွၵ်ႈၵႃႈၼႆႉလႄႈ ပႃၼႆႉ ဢမ်ႇယွမ်းမွၵ်ႈ 7-8 ၶၼ်ၶႃႈ။ မိူဝ်ႈလဵဝ်ၼႆႉ ႁဵတ်းသင်လႄႈ ပႃဢမ်ႇလိူင်ႇၼႆၶႃႈ ထၢင်ႇၼႆႉ မၼ်းတေမီး ၵူၼ်းမႃးလၵ်ႉၶျွတ်ႉ ပဵၼ်ၸိူင်ႉၼႆၶႃႈၼေႃႈ။ ပဵၼ်မူႇသိူဝ်းၶႃႈ တေမႃးၶျွတ်ႉ။ ၵေႃႈပဵၼ်တႆးတႄႉ ပဵၼ်ၶျွတ်ႉၶႃႈ ပိူၼ်ႈဝႃႈ ပိူၼ်ႈထိင်းဝႆႉၼႆလႄႈ တႆးၼႆႉ ဢမ်ႇႁတ်းၶျွတ်ႉၶႃႈ။ ဢေႃႈ ၵမ်းၵေႃႈ ပေႃးႁဝ်းၵိၼ်ၶဝ်ႈယဝ်ႉၼႆ ႁဝ်းတေၶိုၼ်ႈမိူဝ်းဢႅဝ်ႇတူၺ်းတၢင်းၼိူဝ်ၼႆႉထႅင်ႈဢိတ်းၶႃႈၼေႃႈ။ ပေႃးႁဝ်းၶိုၼ်ႈၵႂႃႇတၢင်းၼိူဝ်ၼႆႉထႅင်ႈဢိတ်းၵေႃႈ မၼ်းတေထႅဝ်သူပ်းႁူၺ်ႈပၢင်ဝူဝ်းၼႆၶႃႈ။ ႁွင်ႉဝႃႈ သူပ်းႁူၺ်ႈပၢင်ဝူဝ်းၼႆၶႃႈ တၢင်းၼိူဝ်ၼႆႉ။ ပႃၵေႃႈ ၸမ်တေသုၵ်းယဝ်ႉၶႃႈ ၶႅမ်ႉယဝ်ႉၶႃႈၼေႃႈ။ ၼႆႉၵေႃႈပဵၼ်ထူင်ႁေႃႇၶဝ်ႈၶႃႈ၊ ဢၼ်ၼၼ်ႉၵေႃႈပဵၼ်ၸွၵ်းမၢၵ်ႇၽိတ်ႉၽွင်ၶႃႈ။ ၼႆႉၵေႃႈႁဵတ်းမႃးတႃႇတေၵပ်းပႃၶႃႈၼေႃႈ၊ ၵပ်းပႃပိင်ႈၶႃႈ။ ၵမ်းၼႆႉ ပႃပိင်ႈၵေႃႈသုၵ်းယဝ်ႉၶႃႈၼေႃႈ၊ မႃး ႁဝ်းၵိၼ်ၶဝ်ႈၸွမ်းၵၼ်ၶႃႈ။ ၼႆႉၵေႃႈ ၵိၼ်ပႃပိင်ႈၵပ်းၶဝ်ႈၶႃႈ။ ၼႆႉၶႃႈ ဢၼ်ၼႆႉၵေႃႈ တေပဵၼ်ၽိတ်ႉၽွင်ၶႃႈ။ ပႃၶိင်မူတ်းယဝ်ႉ ၼႃႇၵေႃႈ။ ၼၼ်ႉၼႃႇၶႃႈ ၼၼ်ႉၼႃႇၶႃႈ။ ဢဝ်လုၵ်ႈၵၼ်ၽႆးၼႆႉ ပီႈၸဝ်ႈ။ ၼႆႉလႄႈ ပေႃးယႂ်ႇမိူၼ်တႂ်ႈၵၼ်ဢေႃႈ။ ပီႈၵူၺ်ႈဢႃႈ ပီႈၵူၺ်ႈထိူၼ်ႇ ပီႈၵူၺ်ႈထိူၼ်ႇ။ လဵဝ်ယုၵ်ႉၶႃႈ။ ၶၼ်ၼွင်ႉၵွင်ႈၵွင်ႈဢႃႈ။ ၵမ်းၼႆႉ ၵႅၼ်ႇၼင်ႇတႂ်ႈၼႃႇ ၵႅၼ်ႇၼင်ႇတႂ်ႈၼႃႇ ထၢၵ်ႇလူင်း ၵႅၼ်ႇႁွပ်ႈၽွပ်ႈဝႆႉ။ ဢၼ်ၼႆႉၵေႃႈ တေဢဝ်ယုၵ်ႉၵူၺ်းၶႃႈ။ ဢဝ်ၵႅၼ်ႇၼုမ်ႇတၢင်းၼႂ်းမၼ်းၼႆႉ ဢဝ်မိူဝ်းၶုင်လေႃး မွၵ်ႇတၢင်ႇ ၽၵ်းဝႃႈ ၽၵ်းၼင်ၶဝ်ၸိူဝ်းၼႆႉၶႃႈ။ ၼႆႉၵေႃႈပဵၼ်ၽၵ်းၼႂ်းႁူၺ်ႈၼႂ်းတၢင်းၶႃႈၼေႃႈ။ ၵဵပ်းမဵဝ်းဢိတ်းမဵဝ်းဢွတ်းၼႆႉၵေႃႈ ဢဝ်မႃးၸူႉၵၼ်ၼႆႉၵေႃႈ မိူဝ်းၵႅင်ၵိၼ်တေႃးၵၼ်ၸိူင်ႉၼႆၵေႃႈ မၼ်းဝၢၼ်ၼႃႇၶႃႈၼေႃႈ။ ၼႆႉၶႃႈ တၢင်းၼႂ်းမၼ်းဢွၵ်ႇမႃးၶၢဝ်သုတ်းလူးၶႃႈ။ တေပဵၼ်ၼႆတႅပ်းၼေႃႈ ဢဝ်ထၢၵ်ႇပႆထႅင်ႈၼၼ်ႉ ပိူၵ်ႇၼၼ်ႉ ၽႅတ်ႉပႆတီႈၼႆႈ ပၢႆမၼ်းယၢဝ်းၼႃႇလုင်း။ တိုၵ်ႉယႂ်ႇၼႃႇ ပႅတ်ႉထႅင်ႈၵွၼ်ႇၼေႃႈ။ ဝႃႈၼုမ်ႇ ၼႆႉၵေႃႈ ႁဝ်းမႃးထိုင်ၼႂ်းပႃႇၵူၺ်ႈ သူပ်းႁူၺ်ႈပၢင်ဝူဝ်းၼႆႉၶႃႈၼေႃႈ။ ၼႆႉၵေႃႈပဵၼ်သူပ်းႁူၺ်ႈပၢင်ဝူဝ်းၶႃႈ။ ၼႆႉၶႃႈ ၼႆႉၵေႃႈ ၶဝ်ၵေႃႈၵၼ်တိုၵ်ႉၽၼ်းၵူၺ်ႈၶႃႈ ဢဝ်ပီမၼ်း ၽၼ်းၵႅၼ်ႇပႅတ်ႈလႄႈ ၽၼ်းၵႅၼ်ႇပႅတ်ႈလႄႈ ယဝ်ႉလႄႈ ဢဝ်သႂ်ႇထူင်ဢႃႈ။ ၵူၺ်ႈဢမ်ႇလီၵိၼ်ၼႃႇ ၸိူင်ႉၼႆမႃး။ ၼႆႉ ၵူၺ်ႈထိူၼ်ႇၶႃႈ။ တႄႇၼႂ်းသမ်ႉပဵၼ်ႁူၺ်ႇလၢႆလၢႆၼႆၶႃႈၼႆႉ ၸၢင်ႈၵိၼ်ၶႃႈ။ ပွၵ်ႇၼေႃႈ ၵႃႈၼၼ်ႉပေႃး။ ၵမ်းၶဝ်ထူင်ၼိုင်ႈၵေႃႈဢွၵ်ႇၵၼ်။ တၢင်းၼိူဝ်ၼႆႉၵေႃႈ တေပဵၼ်ပႃႇၵူၺ်ႈၶႃႈၼေႃႈ၊ ပႃႇၵူၺ်ႈႁိမ်းၽင်ႇၼမ်ႉၶႃႈ။ ၵမ်းၼႆႉၵေႃႈ ႁဝ်းၶႃႈတေလူင်းမိုဝ်းၶႃႈၼေႃႈ၊ လူင်းမိုဝ်းၸွမ်းၼမ်ႉၼႆႉ ယဝ်ႉၵေႃႈ တေမိူဝ်းႁႃမႆႉႁႄႉၶႃႈ။ ပႃႇမႆႉႁူၵ်းလၢႆလၢႆၶႃႈ။ ၼႆႉၶိုဝ်းၶီႈၵၢၼ်ႇဢႃႈ။ ၵူတ်ႉထႆၼႃးမႃး ဢမ်ႇၸႂ်ႈၼၼ်ႉ။ ၼႆႉယႂ်ႇၼႆႉဢႃႈ။ ၼူၼ်ႉ ၶိုၼ်ႈမႆႈတွင်းၼူၼ်ႉ ၸႂ်ႈၼၼ်ႉ လဵၵ်ႉလဵၵ်ႉ။ ယႅၵ်ႉတူၺ်းလူး ဢၼ်ယႂ်ႇၼၼ်ႉ ဢၼ်ပၢတ်ႈမၼ်းတၢင်းပုၼ်ႉၼၼ်ႉၼႃႇ ယႂ်ႇလူးၼၼ်ႉ။ ၸႂ်ႈၼေႃႈ။ ဢဝ်လဵၵ်ႉၼႃႇ လဵၵ်ႉၼႃႇ။ မိူဝ်ႈသိုဝ်ႈၵေႃႈ လႄႈဝႃႈ ၼၼ်ႉၼႃႇ ၼၼ်ႉၼႃႇဢႃႈ။ ၼႆႉၶႃႈ မႆႉမီးတၢင်းၼိူဝ်ၼႃႇ။ ဢၼ်ၼႆႉၵေႃႈ တေပဵၼ်မႆႉဢႅတ်ႇၼႃႇၶႃႈၼေႃႈ၊ မၼ်းဢမ်ႇၸႂ်ႈမႆႉႁႄႉၶႃႈ။ ဢၼ်ၼႆႉၵေႃႈ ႁဝ်းမႃးဢဝ်မႆႉႁႄႉ မႆႉဢႅတ်ႇၼႃႇၶႃႈ။ ပေႃးဝႃႈ မိူဝ်းႁဵတ်းတၢင်းလူႇတၢင်းတၢၼ်း တႃႇတေသႂ်ႇၸႂ်ႁိူၼ်းၼႆႉၵေႃႈ တႃႇတေႁွင်ႉၽၼ်သိုပ်ႇၸၢႆးတႃ ၸိူဝ်းၼႆႉၼႃႇၶႃႈ။ ၼၼ်ႉၵေႃႈ ၸူးၵူၼ်းမႃးၼိုင်ႈၵေႃႉၶႃႈၼေႃႈ၊ မႃးၸွႆႈၽၼ်းမႆႉဢႅတ်ႇၶႃႈ။ ဢဝ်ပွႆႇလူင်းမႃးၵၼ်လႆႈလႄႈ။ ၼႆႉၶႃႈ မႆႉဢႅတ်ႇၼႆႉ ပွင်ႇမၼ်းတေပွတ်း လိူဝ်မႆႉႁႄႉၶႃႈၼေႃႈ။ ဝႃႈပဵၼ်မႆႉႁႄႉၼႆ ပွင်ႇမၼ်းတေယၢဝ်းၶႃႈ မိူၼ်ၵၼ်ၶႃႈ။ ပေႃးဢဝ်သၢမ်ပႅမ်ႇၼၼ်ႉၵေႃႈ ၼၼ်ႉလဝ်ႈ မၼ်းလိူဝ်ၼၼ်ႉလဝ်ႈ။ တၢင်းလဝ်ႈပုၼ်ႉၵေႃႈ မီးထႅင်ႈဢိတ်းၼိုင်ႈ ဢၼ်လဝ်ႈဢႃႈ။ မဝ်ႇယဝ်ႉ လႅမ်ၼၼ်ႉၵိၼ်ဢႃႈ။ ဢၼ်ၼႆႉၵေႃႈ ႁဝ်းတေဢဝ်မႆႉဢႅတ်ႇ တင်းမႆႉႁႄႉ လေႃးၵၼ်ၶႃႈၼေႃႈ။ ယဝ်ႉၵေႃႈ မႆႉဢႅတ်ႇၼႆႉ တင်းသဵင်ႈတင်းမူတ်းၼႆႉၵေႃႈ ႁဝ်းတေဢဝ်ပဵၼ် ဢူဝ်ႈ တင်းမူတ်း မွၵ်ႈ 30 လႅမ်ႈၶႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ တေပဵၼ်မႆႉဢႅတ်ႇၼႃႇၶႃႈ။ ဢၼ်ၼႆႉ ႁွင်ႉဝႃႈ မႆႉဢႅတ်ႇ တင်းမူတ်းၶႃႈၼႆႉ ပဵၼ်မႆႉႁႄႉလႅမ်ႈၶႃႈ။ ႁိူၺ်း ဢဝ်မႆႉဢႅတ်ႇမွၵ်ႈ 20 လႄႈ ဢဝ်မႆႉႁႄႉမွၵ်ႈ 10 လႅမ်ႈ။ မႆႉ ဢဝ်မႆႉႁႄႉၽွင်ႈလႄႈ။ ယဝ်ႉၵေႃႈ ဢဝ်မဵဝ်းလႂ် 15 လႅမ်ႈၵေႃႈလႆႈဢႃႈ။ ၼႆႉၶႃႈ ဢၼ်ၼႆႉၵေႃႈ တေပဵၼ်မႆႉဢႅတ်ႇၼႆၶႃႈ။ ဢၼ်ၼႆႉၵေႃႈ ပိူၼ်ႈၸႂ်ႉႁဵတ်းတၢင်းလူႇတၢင်းတၢၼ်းၼႆႉ လီၼႃႇၶႃႈၼေႃႈ၊ ပေႃးဝႃႈမႆႉၸိူင်ႉၼႆၶႃႈ။ မၼ်းယၢဝ်းၼႆႉၵေႃႈ တေႁဵတ်းပဵၼ်သွင်တွၼ်ႈၼႃႇၶႃႈၼေႃႈ။ ဢဝ်ၽၢမ်းၵၼ်ၼႃႇမႃး။ ၼႆႉၵေႃႈ ၽၼ်းလႆႈမႃးယဝ်ႉၶႃႈ။ မႆႉႁႄႉ မီးၼၼ်ႉတႅမ်ႈၼႆႉ လႆႈဢႃႈ ၼွင်ႉလႆႈဢႃႈ ၼွင်ႉလႆႈဢႃႈ။ ထုင်ႉၸၢမ်ႇတႆးႁဝ်းၼႆႉၵေႃႈ မၼ်းၼမ်ၶႃႈၼေႃႈ။ ပေႃးပီမႂ်ႇသၢင်းၵႅၼ်ႇပီၼိုင်ႈၶႃႈ ဢၼ်တေလႆႈမႃးဢဝ်မႆႉႁႄႉမႆႉဢႅတ်ႇၸိူဝ်းၼႆႉမိူဝ်းၶႃႈ။ ၵေႃႈဢဝ်မိူဝ်းႁဵတ်းမႆႉၵမ်ႉ ဢၼ်ႁဝ်းဝႃႈသၢင်းၵႅၼ်ႇမႃးၼႆႉ ပိူၼ်ႈဝႃႈႁဵတ်းမႆႉၵမ်ႉၼႆၶႃႈ။ ၵမ်ႉႁူဝ်သၢင်ၼႆၶႃႈၼေႃႈ ထုင်ႉၸၢမ်ႇတႆးၶဝ်လၢတ်ႈဝႆႉတႄႉ။ တင်းမူတ်းၵေႃႈ မႆႉဢႅတ်ႇၵေႃႈ ႁဝ်းလႆႈဢဝ်ၶႃႈၼေႃႈ 15 လႅမ်ႈ ပၢၼ်ႉတိုၵ်ႉတေၽၼ်းၼႆႉၶႃႈ။ မၼ်းလီၼႃႇ ပႅတ်ႈလႃႈ။ ၼၼ်ႉၵေႃႈ မႃးဢဝ် ပႅတ်ႈလႃႈ ဢဝ်ၼိူဝ်ႁူဝ်မၼ်းၵေႃႈ ပေႃးႁႄႉ ပႅတ်ႈလႃႈ ၼၼ်ႉမႃးလီ ၼိူဝ်ႁူဝ်မၼ်း ထႅင်ႈလႅမ်ႈၵူၺ်း ၼၼ်ႉၼႃႇ။ ၽၼ်းသိုဝ်ႈၼၼ်ႉလႃႈ။ ၽၼ်းၼၢင်းပၢႆၼႆႉ။ ဝႃႈမႆႉႁႄႉ မႆႉဢႅတ်ႇၼႆၶႃႈၼေႃႈ။ မႆႉႁႄႉၼႆႉၵေႃႈ မၼ်းတေႁႄႉပႅတ်ႈလွင်ႈဢၼ်လီတၢင်းလူင်ၼႆၶႃႈ။ လႄႈဝႃႈ ပေႃးႁဵတ်းတၢင်းလူႇတၢင်းတၢၼ်းၼႆႉ လႄႈဝႃႈ လႆႈမႃးဢဝ်မႆႉႁႄႉ။ ဢဝ်ႁၼ်ၶိူဝ်းၶီႈၵၢၼ်ႈၶႃႈၼေႃႈ၊ ၶိူဝ်းၶီႈၵၢၼ်ႈ ၶိုၼ်ႈဝႆႉၼႂ်းလမ်းမႆႉၼၼ်ႉၶႃႈ။ ၼုမ်ႇ တႅပ်းၼုမ်ႇတူၺ်းၵႃႈ ၶွင်ၸဝ်ႈ တႅပ်းဢဝ်တီႈႁိမ်းႁၢၵ်ႈ ႁိမ်းႁၢၵ်ႈၼႆႉ တီႈယႂ်ႇၶိုၼ်ႈၼႃႇ။ ၵေႃႈမႃးတႅပ်းတႂ်ႈၼႆႉလႄႈ မႃးၸၼ်ၶိုၼ်ႈမိူဝ်းၶွင်လၼ်ႇႁႄႈၼၼ်ႉ။ တႅပ်းၼႆႉၵွၼ်ႇလႄႈ မၼ်းတႅပ်းၼႆႉလႃႈ။ တၢင်းၼိူဝ်ၵေႃႈယႂ်ႇၼၼ်ႉ။ ဢဝ်လူင်းမႃး မၼ်းၸႂ်ႈၶိူဝ်းၶီႈၵၢၼ်ႈၶႃႈၼေႃႈ၊ ပဵၼ်ၶိူဝ်းတွႆႇၶႃႈ ဝႃႈၼႆၼႆႉ။ သဵဝ်ႈမၼ်းတေဢမ်ႇမိူၼ်ၵၼ်ၶႃႈ။ ၶႃႈ ဢၼ်ၼႆႉၵေႃႈ တိုၵ်ႉၶိုၼ်ႈမိူဝ်းဢဝ်မႆႉႁႄႉၼႆၶႃႈၼေႃႈ၊ ထႅင်ႈမွၵ်ႈ 15 လႅမ်ႈၼႆၶႃႈ။ ၵွင်ႈထၢႆႇမၼ်းၵေႃႈ တူၺ်းၵေႃႈ မၼ်းသၢင်ႇၾႆးလိူင်ၵိုၼ်းၵိုၼ်းဝႆႉၶႃႈ၊ ပေႃးဝႃႈၵၼ်ႉၾႆးၼႆႉ မၼ်းလမ်ၼႃႇယဝ်ႉၼႆၶႃႈ။ ဝႃႈၾူၼ်တူၵ်းၼႆတႄႉ မၼ်းတေဢမ်ႇပၢင်ႇဢဝ်ၶႃႈ။ ၼႆႉၶႃႈ ဢၼ်ၼႆႉၵေႃႈ တေပဵၼ်မႆႉႁႄႉၶႃႈၼေႃႈ။ မႆႉႁႄႉၼႆႉ ပွင်ႇမၼ်းတေယၢဝ်းမိူၼ်ၼႆၶႃႈ။ ၼႆႉၶႃႈ ပွင်ႇမၼ်းတေယၢဝ်းၼႆၶႃႈ။ ဢၼ်ႁဝ်းၶႃႈဢဝ်မိူဝ်ႈၵႆႈၼၼ်ႉ မၼ်းတေပဵၼ်မႆႉဢႅတ်ႇၼႆၶႃႈၼေႃႈ။ ၵမ်းၼႆႉၵေႃႈ ႁဝ်းတေဢဝ်မႆႉႁႄႉထႅင်ႈ 15 လႅမ်ႈၼႆၶႃႈ။ တင်းမူတ်းၵေႃႈ ပဵၼ်ယူႇ 30 လႅမ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶလိပ်ႉဝီႇတီႇဢူဝ်ႇၶႃႈၼႆႉ ထုၵ်ႇၸႂ်ၼႆၵေႃႈ ၸွႆႈၵူတ်းလၢႆႉ ၵူတ်းသျႄး ႁိုဝ် ၵူတ်းသပ်ႉသၶရၢႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ ၸွႆႈပၼ်တၢင်းႁၼ်ထိုင်မႃး တႂ်ႈၶွမ်ႇမႅၼ်ႉၶႃႈၼႆၶႃႈ။ ၵေႃႈ ၸွႆႈပၼ်ဢဵၼ်ပၼ်ႁႅင်းၶႃႈၼေႃႈ။ တႃႇၶလိပ်ႉဝီႇတီႇဢူဝ်ႇ ဢၼ်တေႁဵတ်းသိုပ်ႇၵႂႃႇထႅင်ႈၼႆႉၵေႃႈ ၶႃႈၵေႃႈတေမီးႁႅင်းၸႂ်မႃးဢိတ်းၼိုင်ႈၼႃႇၶႃႈၼေႃႈ။ ပေႃးဝႃႈ ဝီႇတီႇဢူဝ်ႇၶႃႈၼႆႉ ထုၵ်ႇမႅၼ်ႈၸႂ်ၼႆၵေႃႈ ၶႂ်ႈႁႂ်ႈၸွႆႈပၼ်ဢဵၼ်ပၼ်ႁႅင်း ဢဝ်ၽွင်ႈၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၸၢင်ႈၸွႆႈထႅမ်ၵူႈၵေႃႉၶႃႈ။ ၼႆႉၵေႃႈ တေပဵၼ်မႆႉႁႄႉၶႃႈ။ လႄႈ လႅမ်ႈဢေႃႈ။ 2 4 6 8။ မႆႉႁႄႉၼႆႉၵေႃႈ ႁဝ်းၶႃႈ တေဢဝ်မိူဝ်းႁဵတ်း သႂ်ႇတႂ်ႈႁိူၼ်းၼႆၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈလႆႈၸူး ၵူႈၵေႃႉၵူႈၵေႃႉၶဝ် တီႈဢၼ်တိတ်းတၢမ်းတၢင်းၶျွင်ႈ ယူႇထုပ်ႉ ၶႃႈလႄႈသင် ဢမ်ႇလႆႈတိတ်းတၢမ်းတၢင်းၶျွင်ႈ ယူႇထုပ်ႉ ၶႃႈလႄႈသင်ၼေႃႈ။ သင်ၸိူဝ်ႉဝႃႈ ထုၵ်ႇၸႂ်ၶလိပ်ႉဝီႇတီႇဢူဝ်ႇ ဢၼ်ၶႃႈလႆႈမႃးဢႅဝ်ႇၼႂ်းႁူၺ်ႈပုၼ်ႉၼႆႉ မိူဝ်ႈၼႆႉၼႆႉၵေႃႈ ႁႅင်းတူဝ်ၸွႆႈပၼ်ဢဵၼ်ပၼ်ႁႅင်းၶႃႈၽွင်ႈၶႃႈၼေႃႈ။ ၸွႆႈတဵၵ်းလၢႆႉ တဵၵ်းသျႄးပၼ်ၽွင်ႈၶႃႈ။ ၼၼ်ႉၵေႃႈ ဢၼ်တၢင်းၵႂၢမ်းထႆးၶဝ် ႁွင်ႉဝႃႈ သပ်ႉသၶရၢႆႉ ၼႆၼေႃႈ ႁိုဝ် ၵူတ်းတိတ်းတၢမ်းၼႆၶႃႈၼေႃႈ။ ၸွႆႈတဵၵ်းပၼ်ဢိတ်းၼိုင်ႈၶႃႈၼေႃႈ။ ဢမ်ႇၼၼ်ၵေႃႈ တဵၵ်းႁိင်ႇၶႃႈ။ ၽွင်ႈလီ တႅမ်ႈႁတ်းတူၺ်းတႃႇ ၶလိပ်ႉဢၼ်တေသိုပ်ႇၵႂႃႇထႅင်ႈၶႃႈၼေႃႈ။ သမ်ရပ်ႉမိူဝ်ႈၼႆႉၼႆႉၵေႃႈ ၶႃႈတေယွၼ်းလႃးၵူႈၵေႃႉၵႂႃႇၵွၼ်ႇၶႃႈ။ ၼႆႉၵေႃႈ မႆႉႁႄႉၵေႃႈ ၶႃႈလႆႈယဝ်ႉၶႃႈ။ ႁဝ်းၵေႃႈတေပွၵ်ႈပၼ်ၵၼ်ပွၵ်ႈမိူဝ်းယဝ်ႉၶႃႈ။ မႂ်ႇသုင်ၶႃႈ မႃးထူပ်းၵၼ်မႂ်ႇၼႂ်းၶလိပ်ႉၼႃႈၶႃႈ။ တၢင်းၵေႃႈယၢပ်ႇၼႃႇၶႃႈ။ လႆႈၵူမ်ႈလႆႈလၼ်ႇ လႆႈလၼ်ႇၵႂႃႇတႂ်ႈတုမ်ႇမႆႉတုမ်ႇတွင်ႇ။